ມາ ສະບາຍດີພໍ່ແມ່ພີ່ນ້ອງ ມາກິນເຂົ້ານຳກັນມື້ນີ້ ເລີກວຽກຄ່ຳ ກໍຊິມີເວລາເຮັດກິນ ຕົ້ມຫອຍ. ໂອ້ ແປັບໜຶ່ງ ແປັບໜຶ່ງ ມາ ກິນນຳກັນ. ອູ້ ຫອຍ ກິນຜູ້ດຽວຄືເກົ່າມື້ນີ້. ແຈ່ວສົ້ມພີ່ນ້ອງເອີຍ. ຫວານຄັກ. ໜ່ວຍໃຫຍ່ເລີຍ ຕົ້ມໃໝ່ໆ. ແຈ່ວສົ້ມພີ່ນ້ອງ. ນ້ຳຫອມຫວານ. ເລີກວຽກດຶກ. ບໍ່ມີເວລາເຮັດກິນ ມາກໍຈັ່ງຊີ້ແຫຼະ. ຂໍອະນຸຍາດເດີ ນຳກ້ອງບໍ່ແຈ້ງເດີ ກາງຄືນລະ. ເປັນຫອຍທີ່ຄົນນິຍົມກຳລັງລ້ຽງ ຫອຍເຊີຣີສີທອງ. ໂອ້ ນີ້ເນາະ ຫອຍເຊີຣີສີທອງ ບໍ່ໄດ້ຕ່າງຫຍັງກັບຫອຍຂີ້ກະຕ່າຍພີ່ນ້ອງເອີຍ ກິນສະອາດຄືກັນ ກາບໃສ ຫົວໃສ. ຕົ້ມໃສ່ສົ້ມໃບມະຂາມ ເກືອໜ້ອຍໜຶ່ງ ໃສ່ໝໍ້. ດຽວຈະເປັກເດ້ເນາະ ໄດ້ດີຄັກ. ໃຫຍ່ເລີຍຕົວນີ້. ບາງຄົນກິນເຂົາກໍເອົາຕາມັນອອກ ບາງຄົນກໍເອົາໜວດມັນອອກ ເປັນບາງເຂດທີ່ວ່າເຂົາຢ້ານເບື່ອມັນ ຈັ່ງຊີ້ມັນເມົາ. ເຮົາກິນໄດ້ໝົດ ເຮົາບໍ່ສົນ ຍອງໝົດ ຄືລອງທ້ອງລະອີ່ມເທົ່ານັ້ນ. ພີ່ນ້ອງເບິ່ງ ພີ່ນ້ອງ ຫົວໃຫຍ່ເລີຍ. ຫວານຄັກ. ຄລິບກໍຢາກຖ່າຍ ວຽກກໍຢາກເຮັດ ເງິນກໍຢາກຫາ ປະຕົວໃດກໍບໍ່ໄດ້. ຊິປະວຽກມາເຮັດຄລິບຢ່າງດຽວກໍບໍ່ຊົງຄື. ຄັນຊິປະຄລິບໃຈມັກ ເຮັດໄດ້ ຈຳເປັນແຫຼະ. ຫວານຈ່ອຍເລີຍພີ່ນ້ອງ ຫວານຈັກໜ່ອຍຕຸ້ຍໆ ຫົວຈະໃສເລີຍ. ຕົ້ມຫອຍນີ້ເຂົາບໍ່ໃຫ້ຕົ້ມສຸກຫຼາຍ ຕົ້ມສ່ຳໃດສ່ຳໜຶ່ງລະຢ່າ ມັນຈຶ່ງບໍ່ຫຍາບ. ຖ້າວ່າໃຜເຫັນຄລິບນີ້ແລ້ວກໍຝາກກົດໄລ ກົດແຊ ກົດຕິດຕາມພີ່ນ້ອງ ທັງຊ່ອງທີ່ໝຽງ ທາງມ່ວນ ທັງຊ່ອງເພຈ ແລ້ວກໍຊ່ອງຢູທູບ. ຢ່າລືມກົດຕິດຕາມເຂົ້າໄປເປັນກຳລັງໃຈເນາະ ເພື່ອສ້າງຄລິບຕໍ່ໄປອີກ. ໂອ້ຍ ນະ ຄຳສຸດທ້າຍແລ້ວເດີ ບັດນີ້ເດີ ເດີ. ຈັກເປັກເດ້ເນາະ ພີ່ນ້ອງເນາະ. ເອົ້າ ຂອບໃຈຫຼາຍໆ.